ओम राम राम रघुनंदन रांडो तमे मते छाड़ी के आउछ हरी लाई बुली बुली खैता करी बोली कामे तो अपेक्षा करी ए आलो मु खैता करबी न हलो आलो तम पे खैता बाछु थेली लो आलो आई गोटे कथा भूली जाई कोन किलो मते करबी हेलो तू मते करबू करूनु आइलो कल्ली हां हां रांडो बुलटे हेलो रांडो की बरा करूची किलो ओलो रखनी काली नाइला जहा होउची हां बरा तो गोड़ बेले मुंडा आई रांडा खाली कन्न कन्न हलानी बा हाओ बेली आलो आई अले पेटे सुनी अले पेटे सुनी सुने ये केंद्र देखा जाउची कहलु ये केंद्र देखा जाउची आग कह नहे तत्ते अले रांडा ए कलर तो को आई लागिलो आलो कैसे बोला लाइन में जाई हां बाड़ी बड़े टुकड़ा देखितले मो ए रांडा को ठीक हेची तो पे तो मु गां गोटाक बुली बुली ठीक करी आइची तू रांड हे बाड़ी छापा काई जाइथलु हे गजा बाड़ी छापा कोन पे जाइथलु सुडुनु किलो मो बाहा हबो आ मु परा सेही कथा बुझी बुझी आइची ताकू तू लाग देखि ताकू हाबिनी मै ए उठेबे मै जो चंदा मोछन ए गोटा गुटी हां ताले सुन मु कहनु एडी देख ए आई आई अले चंदा बुझाटा पानी बनी हां एडी देखुनु आलो चंदा बर देखी बाहा हेब डजने छुआर मा हेब आलो चंदा बुढ़ा देखी बाहा हेब डजने छुआर मा हेब मुंडरे नथी बचूड़ा सहे सहे रे करुथी बखेड़ा अता मुंडरे नथी बचूड़ा सहे सहे रे करुथी बखेड़ा तारा बाल नथले कौन हम खेल केंदे कर जाचु देखुनु बुढ़ा केंदे हाउचे ना ओ पाल मरी जाऊ थे बाड़ी खिया जहाँ हाउचु तोरा हुरी मन अच्छी ना बाड़ी खिया आखि पत्ता पकौनी मरुनु जहाँ अधा बसा ठाकुराणी खिया आलो माँ कौन हम किलो आलो से दिन मत जेमती करते आज तुम पे बुझा गला भी सेमती कर आलो से कथा कहबी कौन कहबी लाजर कथा कहबी से दिन जहाँ करते जानू तू आज तो बुढ़ा बाड़ी छातक कले हम कले आनीचु से दिन चांदनी राती रे से दिन पूर्णमा तिथि रे से दिन चांदनी राती रे से दिन पूर्णमा से मोर हाथ मारी
মারিদেলা ছাতি রে সেদিন এই বাড়ি ছাপ যাহা হଉଛି এই বাড়ি ছাকু কমে কহিবুনি এই বাড়ি ছা দেখুন মোর পতি ঘাস মুহଁକୁ ଟିକେ ସରମ ଥାନ୍ତା ବାଡ଼ି ଛାର ବାଡ଼ି ଛା ଯାହା ହଉଛି ଏଇ ଦିନ ଏମିତି ହେଲଣି ଆଗକୁ କଣ ହବୁ କିରେ ବାଡ଼ି ଛା ଖାଲି ତ କନ କନ କଣ ହଁ ପରା ଦେଖୁନୁ ଖାଲି ହସୁଛି ତଳକୁ ମୁହଁ ପୋତି ବାଡ଼ି ଛା ପୋତିକି ହସୁଛି କେହି ଦେଖୁନାହାନ୍ତି ହଁ ତାର ତ ବହି ପଡୁଥିବ ସେଇ ଗେଲୁ ବେଇ ନୁହଁ କି ଖାଲି ସେ ସମସ୍ତ হ্যালো এই বাড়ি ছাটা এই আমার আন্টকে নান্টি হয়ে যাইছিল বলো আলো রান্ড তোর নান্টি কেন হেলগিল আলো মু এটা নুয়া কট কৰিছি হ্যাঁ মু ଏବେ নুয়া এ রান্ড মঝি গোড়ে কিয়ে ভাঙ্গি দিয়েছি তা দান্ত এই পকোড়া মহাপ্রিয়া ফেকি দেলা মঝি গোড়টাকে এই এই ঠাকুরাণী খ্যা আলো এই ঠাকুরাণী খ্যা দেখিকি তোর গোটে কথা হଉଛି কইবি খরা হাবিবুনি কইবি ইলো মা হালুচিল আলো দহি হাঁডি ইলো মা হালুচিল আলো দহি হাঁডি মা শিক্ষা বোধে আলো জীব ছিন্দি আলো নান্ডা তোর আলো আলো আই তুই এত কথা মতে কহনা মতে ভারি শরম লাগিলা আলো রান্ড তু তা খালি হেঁটে হଉଛି বা হাবু বেলি ଆମେ ଆକ ଦିଟାକୁ ଡାକିଲୁ ଯେ ଗଲା ଆମେ ହେଇ ଭଇ ଦେବା ଲୋକ ପାଖରେ ନକି ଟାଇମ ଗୋଟେ ଏଇ ଦିଟାକୁ ଆଗ এই রান্ডକୁ ছাড়ি দଉনি তা বাহার বলো বুঝলো তার যে বাড়া নাহি কইছে যে পদিনা তা কইতা তোর মারিবি দেখ হ্যাঁ হ্যাঁ এ রান্ডକୁ ঠিক କରିଛି বলো এই রান্ডটা এইটা তা মঞ্জি কଳି পরা এই কাଳିକା ପୋଡି এই କାଳିକା ପୋଡି ମରୁନୁ ଯାହା ହଉଛି କଣ କିଲୋ ହଉ ହେଲୋ ରାଣ୍ଡ ତତେ ଶରମ ଲାଗୁନି ଆଇ ତୁ ବୁଢୀ ହେଇକି ତୁ କରିବୁ ଆଉ ମତେ ଶରମ ଲାଗୁଛି ମଲ୍ଲୁ ତୁ ଏତେ କଥା ଏତେ ଲୋକଙ୍କ ଆଗରେ କାହିଁ କହୁଛୁ କିଲୋ ହଲୋ ଏଇ କାଳିକା ହେଲେ କଣ ହବ ତାକୁ ବହୁତ ଟଙ୍କା କିଣା ଦେଲେ ହେଟା କଣ ଛାଡ ଆଲୋ ଡାକିଛୁ କଣ ମତେ କଣ ପାଇଁ ତାକୁ କହିଲୁ ଆଇଲୋ କହିଲ ଗାଧେଇ ଯିବା ଚାଲୁନୁ ଯିବାଟି ମୁଁ ପୁରା ଗାଧେଇ ଯିବି ବେଲି ଆଇଛି ଆଇ କୋଉ ଦାନ୍ତ କାଟି ଆଣିଛୁ ଆଲୋ ବୁଢା ଖୁକୁ ଆଉ ଦାନ୍ତ କାଟ ରାଣ୍ଡ ତୁ କଣ ରାନ୍ଧୁ କିଲୋ କଣ ଆଲୋ ଦାନ୍ତ କାଟି ନା ଗୋଟେ ରେଣ୍ଟୁ ବାହାରଲେ ହଲା ଆଇ ଦାନ୍ତ କାଟି ନା ଗୋଟେ ରେଣ୍ଟୁ କୋଉ ଦଣ୍ଡ ବାହାରଲେ ଆଲୋ ନାଇଁ ମୁଁ ବ୍ରସ ଘଷିଛି ଲୋ ସେ କଲା ରେଣ୍ଟୁ ବି ତମ ହେଇଯିବ ପଛେ ଆଉ ତୁ ରେଣ୍ଟି ଦେ ତାର ହଁ ଅବା ଡବା ଅଟା ତଳେ ଗୁଡା ଗୁଡବା ଝାଡା ଯିବା ଟିକେ ଟିକେ ରେଣ୍ଟି ଦବା ଅଟା ତଳେ ଗୁଡା ଗୁଡବା ଗାଧେଇ ଯିବା ଟିକେ ଟିକେ ଘଷି ଦବା ହଲାଇ ଟିକେ ରହୁନୁ ଖାଲି କିଲି ବିଲି କରୁଛ ତମେ ମୁଁ ଗାଧେଇ ଆଇ ଆଉ ଟିକେ ଅଛି ଶୁଣି ଆଇ ନଥିଲେ ହେଲେ ଟିକେ ହୁଏ ଆଲୋ ଶୁଣି ଆଉ ଟିକେ ଅଛି କହୁନ ରାଜା ଖଇନି ଆଇ ତତେ ଭଲ ପାଉନି ଖଇରା ଗୁଣ୍ଡି ଆଇ ତ ଏଡିକି ଗଣ୍ଡି ଚାଲ ଚାଲ କହିବୁ ସେ କଣ ଗୋଟେ କହିଲା ଯେ ମୁଁ ଜାଣିନି
ଏ ରାଣ୍ଡ ଜମା ଶିଖିନି ପ୍ରେମ ଜମା ଶିଖିନି ଆରମ୍ଭରେ 1000 କହିତାଲ ଆଇ ଏ ରାଣ୍ଡ ଆରେ ଦେଖିଥିଲୁ ଆଲୋ ରାଣ୍ଡ ତୁ ଯୁଆଡେ ଗଲୁ ସିଆଡେ କହିତା କଲୁ କୋଉଦିନ ଦେଖିଥିଲୁ କିଲୋ ତୋ ପଛ ଦେଖିଲୁ କେତେ ବର୍ଷ ଦେଖି ସେଠି ଖାଲି ଆଲୋ ଏଇ ରାଣ୍ଡ କାହିଁ କିରି କିରି ହଉଛି ତତେ ଦେଖିକି ରାଣ୍ଡ ଦେଖି ଖାଲି କୁରୁ ତତେ ଦେଖିକି ଆଉ କଣ ଏ ପୁଅ ମୋର ଆଉ ଅଛି କିରେ ମୋର ଯାଇକି ବଳ ଯାଇକି ତୁ କୋଉଠି ପାଇଲାଣି ଏପଟେ କୁରୁ ହଉଛନ୍ତି ଏପଟେ ଟିକେ ଦେଖି ଏଇ ମଉସା ଦେଖୁନୁ ହାତ ଦେଇକି ହସୁଛି ଯଦି କେହି ଜାଣୁନୁ ଶୁଣି ଶୁଣି ତୋର ତାଙ୍କର ଭଲ ଯୋଡି ହବ ହଁ ବୁଝିପାରୁନି ଚାଲ ଗାଧେଇ ଯିବା ଚାଲ ହ୍ୟାଲୋ ଆଇ ମୁଁ ଆଉ ତମ ସାଙ୍ଗରେ ଗାଧେଇ ଆସିବି ଚା ଚା ପ୍ୟାକେଜ ବାହାରି ନାଇଁ ନାଇଁ ମୁଁ ଯିବି ମୋ ବୋଉ ଖୋଜିଲାଣି ତୋ ବୋଉ ଖୋଜିଲାଣି ଆଲୋ ମୁଁ ତମକୁ ଗୋଟେ ଅସଲ କଥାଟା କହିନି ଲୋ କଣ କଲାଇ ତମେ କିଛି ଜାଣିନ ନାଇଁ ଲୋ ରାଣ୍ଡକୁ କମି କହିନି ହେଲେ ରାଣ୍ଡ ହଉଛି କେତେ ଆମେ ବାହା ରାଣ୍ଡ ହବୁ ତମେ ଏବେ ସତରେ କିଛି ଜାଣିନ ଆଲୋ ରାଣ୍ଡେ ନା ତୁଣିଏ ଆଲୋ ଜାଣୁ ଜାଣୁ କିଆ ଅଜଣା ହେଲ ଲୋ ଆଲୋ ରାଣ୍ଡେ ନା ତୁଣିଏ ଆଲୋ ଯେ ବରସେ ହୋଇବ ମହିରେ କେବଳ ମାଙ୍କଡେ ହାତରେ ହାତ ଲୋ ଆଲୋ ରାଣ୍ଡେ ନା ତୁ ରାଣ୍ଡ ଆମ ରାଜା କାଲି କୁହାଯାଇଥିଲା ଜାଣିଛୁ ତୁ ଜାଣିନୁ ଜାଣିନୁ କାଲି ରାତ୍ରେ ରାଜା ଗଲା 2ଟି ଯୁବକ ଆଣିଲା ଆଲୋ କାଲି ରାତ୍ରେ ରାଜା ଗଲା 2ଟି ଯୁବକ ଆଣିଲା ଦେଖିଲେ ସେ ରୂପ ହୋଇବ ମୋହିତ ତୁଭ ମନ ହୋଇବ ବିକଳ ଲୋ ଆଲୋ ରାଣ୍ଡେ ନା ବୋଲୋ କହୁନୁ ଆଲୋ ତୁମେ 4 ଜଣ ଅଛଲ ପାଟି ଗୁଣ୍ଡିକେ ଦିନ ନବ ଆଲୋ ହେରା ତମ ପେ ଆସିନି ଦରକାର ନାହିଁ ସେ ରାଜା କଣ ପେ ଆଣିଛି ଜାଣିଛୁ କାଲି କାଳିଆ ଘରେ ବଳି ଦବ ବୋଲି କହିଲା ମାଳି ହ୍ୟାଲୋ ଆଇ ବୋଲୋ ଏଡେ ସୁନ୍ଦରିଆ ପୁଅକୁ ବଳି ଦବ ଆଲୋ ହଁ ଲୋ ନାଇଁ ନାଇଁ ଆଉ ତୁ ଆମର ତୋ ପେ ଆଣିଥବ ନହେଲେ ତୁ ଭିତିରି ଆମର କାର ସାଇଟି କରିଦେବୁ ତାର ଯାଇକି ମତେ ଆଉ ମୁଁ ଏଇଟା ମୋ ପାଟିରେ ହେଲାନି ଆଉ ତୁ ଏଇଟାକୁ ଖାଲି ଧର। ହଁ ସେ ଏଇଠି ଯୋଉ ଆଣିଥିଲ କାଲି କାଳିଆ ଘରେ ବଳି ଦବ ବୋଲି କହିଲା ମାଳି ମତେ ଧର୍ମ ଦେବତା ସହିବ ମୋର ମନ ହେଉଛି କଲ ବଲ ଲୋ ଆଲୋ ରାଣ୍ଡେ ନା ଆଇ ବୋଲୋ ଇଆଡେ ଦେଖିଲୁ ଟିକେ ଏଟା କଣ କିଲୋ ହେଇଟା କିଏ କିଲୋ ବଇଛି ଏଠି ଆମ କଥା ଶୁଣିନି ଟି ଆଉ ଦେଖିଲୁ ଦେଖିଲୁ ଆଲୋ କଣ ଲାଗିଲ ତୋର ଏ କାଳିକା ପଡି ତ ଯାହା ହଉଛି ତୋର କଣ ହେଲା କାହିଁ ଡେଉଛୁ କଣ ପାଇଁ ବୋଲୋ କଣ ହେଲା କିଲୋ ରାଣ୍ଡ ତୋର କଣ ହେଲା ଆଲୋ ରାଣ୍ଡ ମତେ କାହିଁକି ମାରୁଛୁ ଆଲୋ ଏଇଟା କିଏ କିଲୋ ଆଇଲୋ ଏ ଆଇ ତାର ହେଟା ମୁଣ୍ଡ ହଲୁଛି ପଛପଟେ ଆଲୋ ଏଇଟା କିଏ
କିଏ କିଲୋ ଅଣ୍ଟି ଦଉନୁ ଏ ରାଣ୍ଡ ତମେ ତା ପାଖରେ ସଲସଲ ହଉଥା ମୁଁ ଯାଉଛି